ଗାଡ଼ିରେ ଯିବ। ଟାଟା କରିଦେ ବାବୁ, ଟାଟା କରିଦେ। ଏଇ ଯୋଉ କାନ୍ଦିଲେ ଲୋ, ତ ବାବା ପଳେଇଲେ। ବାବା ପଳେଇଲେ। चलो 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 मिनी पार्क तो पार्टी शुणी सब उठीगले दौड़ी पलैला आसे एटी जा ना आसी कहूलु कहीं पलाऊ तो पार्टी शुणी से तो कबाट खोलदेले हाँ लुचिजु तो लाज लाज जा नम कर जा एकाधर बुढ़ा मम्मा चलो आई कर ओटा प्रैंक करवा करूनु कोन कोन प्रैंक करियो से फूल छिड़ेलुनी हैप्पी बर्थडे आएंगे से तो प्रैंक करथुले हां बाबू बाबू तोते आई नौ नहीं ठाकुल मुंड को नौ नहीं ठाकुल मुंड आई कहाँ लो कोडलो दीदी हां दीदी आई आसुनी तो गोटे फूल नहीं काई दे देनी छुड़े दे गोटे फूल आई तो एठी मिनी पार्क है छी कोन नहीं जा आई दे दे कह देनी को हैप्पी बर्थडे कह दे मागो जोर आछि की सेठी जोर आछि की पुनी ना कमी अछि मामू गई इनके आंगन को चिन दे जा आंगन दे नहीं हेलो आई आंबुल करछि देखे आउ कोन आउ गाँ को जाइए आउ कौन लाभ ये तो सब नहीं जीव कौन आमर जी आंबुल ना आंबुल केजी केते आई की बजानी को आई आंबुल केजी केते कमु नहीं छत्र बाजार बिक्री कर देबी सब टिक्कीटे गोटे दियो टिक्कीटे टिके दे दियो टिक्कीटे दे दियो पूरा टिक्कीटे दे दियो कि खुशी लाडू केमती लागुची अनानी अनादी केमती लागिला इसके मन खुशी आंबुल आ जो लेंबू गोटे एडिक दे देबू धरिकी बुलुथिबो नाई मामा बसबनी मामा पलैब मामा जाऊँगी टाटा जोता खोल दे हाँ ये खोल दे कि तले खेल हाँ हाँ मामू कहीं मामू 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 शोचती सी मामू नुह सी गोटे अजा मामू भितर चल चल मामू को दीजिए चल आ मामू को दीजिए चल चल देख खोजिल देखिए मामू कौड़ी देखिए खोलिलु ये ठाकुर देखे ठाकुर ये देखिलु गणेश नम करदेनी ठाकुर नम करदेनी जा नम करदे नम करबुनी हाँ चल मामू को दीजिए चल ये देखिलु मामू कहीं देख मामू हेले ये हेले मामू डाकिन मामू को डाकिन मामू डाकिलु टिके अना टिके सी बा दौड़ी आसला बेले कौटी बजेला तार छिड़ी हाँ कौन देखिल झरका पाखे खेलना पड़ता से हाथ पड़े आणला तार छिंडब से मो दोष आई कतिक दाइले आईर तो खाली माँ प्र घर को आसला बेलू देखो आई पाखक आसला ये झरका पाखे हाथ गलैला हाथ सब छिंडिकी गला हाँ से आमरी घरे मु बुझी
ବାଡେଇ କଣ କରିଛି ମୁଁ ଭାବିଲି ବୋଧେ ସତରେ ବାଡେଇ ତୁ ହେଇନା ତତେ ପାଟିଲା ଗୋଟେ ପିଲା ଆସିଲା ବେଳକୁ ଝରକା ପାଖରେ ଖେଳୁଥିଲା, ପକେଇଦେଲା ଖେଳନା, ତ ହାତ ବଢେଇ କାଢିଲା, ତା ହାତ ଏଠି ବାଜିକି ରାଞ୍ଚି ଯାଇଛି। ଆଇକି ଆସିକି କହୁଛି ମୋ ମାମା ମତେ ବାଡେଇଲା। ଗାଳି ଖାଇବ ମାମାକୁ ଆଉ। ନାଇଁ ତୁ ବି ବାଡଉ ନା ମୁଁ ଭାବିଲି ସତରେ ବାଡେଇ ଦେଇଥିବୁ। ଆଉ ତ ବିଶ୍ୱାସ ନାହିଁ ତମ ନାତିଟା ଭାରି ଭଲ, ସେଇଟା ଖାଲି କହୁନ। ଛୋଟ ବେଳେ ଆଉ ହବନି ତା ବୟସ ହେଇନା ସେ ଆଉ କଣ ଏଇ ଦେଖ ଦେଖ କୋଉଠି ବାଡେଇଛୁ ଦେଖ ଦେଖ ଏଇଠି କିଏ ବଢି ଏଇଠି କିଏ ବାଡେଇ ହଁ ସେଇଟା ଆଇ ପାଖରେ କମ୍ପ୍ଲେନ କର। ହଁ ମତେ କିଛି କହନି ସେଗୁଡା। ତ ରାଚିନି ନା ବହୁତ ଦିନରେ ବଡ କୋଉ ଦିନର ମାଡ ଏତେ ଜୋରେ ଦିଆ ହେଇଛି ଯେ ଏଯାଏଁ ତାର ହେଇନି ଠିକ୍ ଠାକ୍। ତୋ କଥା ଶୁଣିକି ମାମୁଁ ହସୁଛି ଦେ କେମିତି। ସେ ଲିପଷ୍ଟିକ୍ ଖୋଲିଲାଣି ଆମ୍ବୁଲ ଲିପଷ୍ଟିକ୍ କଣ ସେଠି ଆମ୍ବୁଲ ଖାଇବୁ, ଲିପଷ୍ଟିକ ଛାଡି ଯାଉଛି, ଲିପଷ୍ଟିକ ମାରିବୁ। ଆଁ? ଆଁ? ବାବାଲୋ ମାମୁଁ ସାଙ୍ଗରେ କି ଦେଖ ଗେଲ। ମାମୁଁ ମୋବାଇଲ କି କ୍ୟାମେରା ଆଗକୁ ଆସିବନି, ମାମୁଁକୁ ଲାଜ ଲାଗୁଛି ହେଲା। ହେଲା ମାମୁଁ ଶାଶୁଘରକୁ ପଳେଇବି। କୋଉ ଶାଶୁଘରକୁ ପଳେଇବୁ? ଶାଶୁଘରକୁ ପଳେଇବୁ, ମାମୁଁ ଧରିକି କାନ୍ଦୁଛୁ। ଏଇ 200 ଟଙ୍କା ନେଇକି ଯିବ, ସେ ମିଠା କିଣିକି ନବ ତା ଶ୍ୱଶୁର ଟିକେ। କି ପ୍ରାଙ୍କ କରୁଛି ଏ ମା ଆଇ ସହିତ। ଯା ଆଉ ଆସିବୁନି ଶ୍ୱଶୁର ଟିକେ। ତା କାମ ଖତମ, ସେ ଯାଉଛି ଟାଟା। ଏଇ କଣ କହୁ ଶୁଣ, ସିଏ ଅଣ୍ଡାଳୁଛି ମୋର ମତେ କହୁଛି ମୁଁ ଆଇ ପାଖରୁ ବିଜନେସ କରିଦେବି। ଦେ ଆଇକି ପଇସା ଦେ। ସିଏ ତାର ଆମ୍ବୁଲ ଖାଉଛି, ଲିପଷ୍ଟିକ ଲଗାଉଛି। କି ଖୁସି। ଚା ଖାଇବୁ ନା ମୁଢି ଖାଇବୁ? ଚା ଖାଇବି ନା ମୁଢି ଖାଇବି ନା ନିମିକି ଖାଇବି ନା ଉଲ୍ଟା ପଚାରୁ। ହଁ ନିମିକି ଖାଇବି। ଆଉ ବିସ୍କିଟ କାହାର? କଣ ଆଲୋ ଇଏ କଣ ମୁଢି ଡବା ତ ନେଇକି ପଳେଇଛି। ଭଲ ଲାଡୁ ତୁ ଏଠି କଣ କରୁଛୁ? ଆଁ ମୁଢି ଡବା ସହ ନେଇକି ପଳେଇଛୁ। ହାତ ପୁରେଇ ଦେ ତା ଭିତରେ, ହାତ ପୁରେଇ ଦେ। ନା ସେ ଜାଣିଛି ଖାଉଥିଲା ତମେ ସବୁ କହିଲେ ତାର ଦେଇଦେଲା ଏକାଥରେ ଠିକ ବନ୍ଦ। ଯା ଆଉ ରାଗ ନା, ଏକାଥରେ ବନ୍ଦ କରିଦେଲି। ଯା ତ ମୁଢି ଡବା ନେଇକି ପଳା। ଦେଇଦେ ମାଉସୀକି ଦେଇଦେ, ତ ମାଉସୀ ତ ମୁଢି ଡବା ନେଇଯା, ଦେଇଦେ। ନା ଡବା ଦବନି। ଆଁ ଦେଇଦେଇଛୁ ତାର, ଖୋଲିଦେ ସେ ଖାଇବ। ହଁ ହଁ ଖାଇଦେ ଖାଇଦେ। ସେ ଗୋଟେ ଖାଇଦଉଛି, ଠିପି ବନ୍ଦ କରିଦଉଛି। ଆଉ ଆଇର ତୋର କେତେ କାମ କଲାଣି କଣ? ହଁ ଆଇ ପାଣି ଦଉଥିଲା, ତୁ ପାଣି ଦଉଥିଲୁ ନା ଢାଳୁଥିଲୁ ପାଣି? ମୁଁ ଘର ଭିତରେ ଥିଲି, ମତେ ଡାକିଲୁନି। ଆଇ ସିଏ ଦଉଥିଲା ପାଣି, ଆଇ ସାଙ୍ଗରେ ମିଶିକି ପାଣି ଦଉଥିଲୁ। ମତେ କାହିଁ ଜଣା ପଡୁନି। ଦେଖିଲୁ ଲାଡୁ ଆଇର କେତେ ସୁନ୍ଦର ଗଛ ଦେଖ। ଆଉ ତୁ ଗୋଟେ ଫୁଲ ଛିଡେଇକି ନେଇକି ଆଇକି ଦେଇ ଆସିଲୁ। ଏଇଲୋ ଫୁଲ, ଏଇ ଫୁଲ ନେଇଯା, ଏଇଟା ନେଇଯା, ଆଇକି ଦେଇ ଆସିବୁ। ଏଇ ନେ ନେ, ଏଇଲୋ ଫୁଲ ନେ, ଏଇଟା ନେ। ବଦମାସ, ଏଇଟା ନଉନି, ଏଇଟା ନେ, ଏଇ ଫୁଲ ନେ। ନା ସେ ନବନି। ଦେଖନ୍ତୁ ଏଇଟା ହେଉଛି ଖୁଡ଼ିଙ୍କର ଠାକୁର ଘର। ଦେଖନ୍ତୁ କେତେ ସୁନ୍ଦର ସଜେଇକି ରଖିଛନ୍ତି ଠାକୁରଙ୍କୁ। ତ ପାଟିରେ ଆଗ ସରୁ, ପାଟିରେ ଖାଉଛୁ, ଖାଇସାର। ଏଠି ହେଲେ ବୃନ୍ଦାବତୀ ମା। ଏଇଟା ଅନ୍ଧାର ହେଇଗଲାଣି, ବାକି ସେପଟେ ବି ଆହୁରି ବହୁତ ଗୁଡ଼ାଏ ଗଛ ଅଛି। ସେପଟେ ତ ମୁଁ ଆଗରୁ ଆସିକି ଦେଖାଏ। ନା ତୁ ହସା ନା ଏତେ। ଦେଖିଲୁ ମୋ ଝିଅ କେମିତି ଚାଲୁଛି, ଟୁଙ୍ଗ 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 ଟୁଙ୍ଗ। ଗିଗି ହେଇଛି? ହଁ ଗିଗି ହେଇନାହିଁ, ଏଠି ପାଣି ଦିଆ ହେଇଥିଲା ବା ଗଛରେ, ସେଥିପାଇଁ ପାଣି ପଡୁଛି। କଣ କଣ ଦେଖେଇବୁ? ଆରେ ସେଟା ଗୋଟେ ଖୋଳ ଅଛି, ଖୋଳ ଭିତରେ ନଡିଆ କଥା ପଶିଛି। କହିଲା ଠାକୁର ଘରେ ଆଣିକି ରଖିଛ କଣ?
ସେଟା ଗୋଟେ ଖୋଳଟେ ସେ ଖୋଳ ଭିତରେ କ'ଣ ଆସିଥିଲା ଆଇ ତାକୁ ଆଣିକି ନଡ଼ିଆ କଥା ରଖିଛନ୍ତି ସେ ପେଟି ଭିତରେ देख नम ए ठाकुर नम कर देनी उठ से ताली बजे उठ नम कर दे ठाकुर यही ठाकुर घर नम कर दियानी जा यही लो माँ हाँ गलु भाई जगह को नम कर दिए सब चलु जा हाँ हाँ से नम कर देनी से नम कर दे से नम कर दियो आस आस हाँ ओम ताली बजे दे ठाकुर पाखे अच्छा हे रे केते सुंदर पवन दौच देखनी हाँ कौटी एबे पलैबा से कौच पलै चल ता देहटा भल लगुना हाँ ए बाबू आ अनालु बाबू को छाड़ी जीवनी देखु देख मुझे कहनी अब घर को जीवु ना बाबू को डाकुची बाबू हाँ आमर संध्या बेले पवन दौच कि सुंदर कौन कौन कह मन हो रही जाए पाखे आई पाखे तो आसले तो खाली मामा ना खाली कम्प्लेन आ कम्प्लेन तो अजा कौन कहले कहूँ मत तो अजा ये अजा कौन कहले तमे कहते नोटे मो घर को आसी अजा कहले रे थोरे उठे तमे डाकले ना कि डाकले सुना बुझे पुणे कहले डाकले आसी हां पुणे अजा कहले रे कि चिकन होई में कहले ना मटन खाइसी चिकन खाइले ओलो सी पळैब अबे सी रहिबनी ए बाबू नले जे मन आउ रहिबुन एबे घर को पळैबा हां कौडी बाबू जीवनी आज बाबू को से ननेले जीवनी मटन एत्ती को बड़ मटन सेती बड़ क अजा तमे बालेश्वर गोटे बड़ खासी नहीं के आसीबो तापर मटन होबो हां माई माई माने हला पानी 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 ने सेटा एटा रखाइबो कोडा एटा ना एटा कोडा घर को चल दबु सेठी पानी बहुत पीला माई हां टेडी अच्छा टेडी देखे टेडी नहीं है से टेडी आई खोई दे हाथ रे आई पार्टी रे खोई दे हाँ हेलो आई खाई देले लो देख आई बालेश्वर आमर भद्रगिया सेपटे बोली आमर चाहा मुड़ी संध्या बेले आम कटक रही आम चाहा मुड़ी सी खाइले चाहा मुड़ी मु खाइले चाहा निमकी तू आई सामने खाइबू चाहा मुड़ी गेलुनु यही अन्ना टिके असना करदेबू मो माटा मो आई के दे निकुड़ी सेपटू नि आ तोर बिस्कुट आंची खाइबा तू बिस्कुट खाइबू ना बिस्कुट सी किए मत कहीदेनी ये जो झीटा किए ये झीटा बाबू से झीटा किए ना ये किए मत कह ये अन्ना अनैलु अन्ना यही देख अन्ना ये हूँ मामा माउसी किए माउसी हाँ मामा जे मो नाटा जो मामा ता नाटा भी मामा माउसी सी कि ना मामा हाँ ये खाईदे मामा करदे कर दे घर को जा बाबा आसले तो ज्वर आसला पुणी हाँ चल जी चला कौन है सहीटा खाइबू सी मुड़ी खाइब तो मुड़ी खोई दियो मते खुए दबो आगे खोई दे तू दउ से निजे खाओ खा निजे खाई देनी निजे खाई दे किन्ने लागले लो वाह ओ बिजला कसपट को देई दिबो तो आई संगे अजा संगे लागुथुल ना कौन करथुल अजा संगे ये नाती जार थी से नेक्स्ट टाइम खोजबनी नाती जार आउे आसे बोली सेकेंड टाइम आसे बोली डाकबनी अजा फोन करके
ତୁ ଡାକିବୁ, ତୁ ଡାକିଲେ ବି ସେ ଅଜା ଆଉ ଯିବନି। ଆଣି ଆସି ପଳେଇ ଆସିବୁ। ତତେ ବି ବିଶ୍ୱାସ ନାହିଁ, ତୁ ସେଟା କରିଦେବୁ। ହଁ ଚାଲ ଚାଲ ଯିବା ଚାଲ, ବାବା ଆସିଲେଣି ଚାଲ। ଦେଖୁନୁ ପାଡ଼ିକି ହସ ମାଉସୀ ପଳେଇଲା ଏକାଥରେ। ଏମିତି ପାଡ଼ିଲୁ ଯେ ମାଉସୀ ପଳେଇଲା। ତାର ଆଇସାନ ବସି ମୁଢ଼ି ଖାଉଛି। ସେ ଆମ୍ବ ଖାଉଥିବ ବସିକି। ମୁଁ ଯାଉଛି ଖୁଡ଼ି, ମୁଁ ଯାଉଛି। ସିଏ ଦେଖିଲା ମାନେ ସିଏ ଆମ୍ବ ଆମ୍ବ ହେଲାଣି। ଯା ମାମୁଁ କହିଦେଇ ଆସିବୁ, ମାମୁଁ ଯାଉଛି। ଯା ତ ଗେଲା ମାମୁଁ ବା, ତ ଗେଲା ମାମୁଁ। ଯା କ'ଣ ହେଲା? ଆସିଥିଲୁ କୁଆଡ଼େ? ଆସିଥିଲା ପଳେଇଲା। ମାମୁଁ ପଢ଼ୁଛି ବୋଲି ଦେଖିକି। ମାମୁଁ ତାର ଲାପଟପ୍ରେ ସେଠି କାମ କରୁଛି। ମାମୁଁ ତାର ଏଠି ଲାପଟପ୍ରେ କାମ କରୁଛି। ଗଲା ମାମୁଁ ଦେଖିକି ପଳେଇ ଆସିଲା। ଦେ ଆମ୍ବ ଦେ, ଆମ ଆମ୍ବ ନ ଜରି ନେଇକି ଯିବା। ଚାଲ ଚାଲ, ହଉ ଚାଲ। ଆଇକି ବାଇ ବାଇ କରିଦେ। ଚାଲ ଆଇକି ବାଇ ବାଇ କର। ମୁଁ ଯାଉଛି। ଆଇକି ବାଇ ବାଇ କରିଦେ, ଆଇକି ବାଇ ବାଇ କରିଦେ। ବାବା କୋଉଠି ଗିଗି ହେଇଛି? ଏ ଯୋଉ ପାଣି ପଡୁଛି ଗିଗି। ତା ଜୋତା କାହିଁଲେ ମାମା? ଏଇ ଜୋତା ପିନ୍ଧେ ଯିବୁ। କ'ଣ ନେଇଛି? ଏଇ ବଦମାସି ଏତେ ନେଇକି ଯାଇଥିଲା। ପୁଣି ଗୋଟେ ଛୁଆ ଦୌଡ଼ିକି ନେଇକି ଆଇଲା। ଆରେ ଇଏ କ'ଣ? କ'ଣ ସେ ଆଇକି ହଇରାଣ କରୁଛି? ଆଇକି ଦେଇଦେ, ଆଇକି ଦେଇଦେ। କାହିଁ ଆଇ ଛାତ ଉପରେ ବାଇ ବାଇ କରିଦେ। ଆଇ ବାଇ ଫ୍ଲାଇଂ କିସ୍ କରିଦେ। ଆଉ ଥରେ ଗୋଟେ ଗଲୁ। ହଁ ଚାଲ ଚାଲ। ଆଇ ବାଇ। ଆଇ ଆଇକି ଡାକ, ଆଇକି ଡାକ। ଆଇ ବାଇ। ବାବୁ ତଳକୁ ପଡ଼ିଲାଣି। ମାଟି କ'ଣ? ବାବୁ ତଳକୁ ପଡ଼ିଲାଣି। ଆମେ ବି ଯିବା। ବାବୁ ଆଗ ପଳେଇ ଆସିଛି ବା ବାବା ପାଖକୁ। ତତେ ସେ ଡାକୁଛି ନା, ତୁ ଯା ପଳେଇ ଆସିଲୁ। ଚାଲ ଚାଲ। ସବୁ ଆମ୍ବ ନେଇକି ଏଇଠୁ ପଳେଇ ଆଇଲୁ। ବାବା ଚାଲ ଚାଲ। गुपचुप धना आसला बेलू कहला गुपचुप खाइब। गुपचुप खाई जीव। हाँ मु कही तुम कहल मु भी खाइबी तुम खाइबनी है मु कही खाइबा तुम आ खाइबनी है। हाँ आस आस एपटू आस खाई दियो। आस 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 नियो चलो खाईदे खाईदे घर जी देखीदे समस्ते धन खाऊ गुपचुप ना।